ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܡܟܡܘܠܐ ܝܘܚ ܥܡܘܟܘܢ ܡܠܦܢܘܬܐ ܘܓܘܘܒ، ܡܕܪܬܐ ܕܓܘܘܒ، ܩܐ ܕܐܢܝ ܕܠܐ ܝܢܐ ܗܡܘܢܐ ܒܬܠܝܬܝܘܬܐ ܩܕܝܫܬܐ، ܐܢܝ ܕܝܢܐ Jehovah Witness ܝܢ شهود يهوه، ܕܠܐ ܗܡܢܝ. ܡܟܡܠܬܐ ܠܕܗܝ ܫܫܠܬܐ ܩܕܡܝܬܐ ܕܩܡ ܣܓܠܚ ܠܗ، ܝܢ ܩܡ ܥܒܕܚ ܠܗ record، ܕܝܗܘܐ ܒܘܬ شهود يهوه ܡܢܝ ܝܢܐ. ܐܝ ܬܪܝ ܗܡ ܓܘܘܒܚ ܠܕܐܢܝ ܡܠܦܢܘܝܬ̈ܐ ܦܫܝܠܐ ܕܣܪܒܝ ܒܝܗ ܪܒܐ ܡܢܕܝܢ̈ܐ. ܐܕܝܘܡ ܒܗܡܙܡܚ ܒܣ ܬܠܝܬܝܘܬܐ ܩܕܝܫܬܐ. شهود يهوه ܝܢ Jehovah Witness ܠܐ ܗܡܢܝ ܒܬܠܝܬܝܘܬܐ ܩܕܝܫܬܐ. ܣܒܒ ܗܡܢܝ ܒܪܘܢܐ ܝܠܗ ܒܪܝܐ، ܒܪܝܬܐ ܕܐܠܗܐ ܝܠܗ، ܠܐ ܝܠܗ ܐܠܗܐ. ܘܒܪܘܢܐ ܝܗܘܐ ܗܘ creature ܩܕܡܝܐ ܕܡܪܝܐ ܐܠܗܐ ܩܡ ܒܪܝ ܠܗ ܘܚܣ ܠܝ ܕܗܘܝܐ ܗܕܟ، ܝܥܢܝ ܗܝ خليقة ܩܕܡܝܬܐ ܕܡܪܝܐ ܐܠܗܐ ܩܡ ܒܪܝ ܠܗ ܝܗܘܐ ܒܪܘܢܐ. ܘܪܘܚܐ ܕܩܘܕܫܐ ܠܐ ܝܠܗ ܩܢܘܡܐ، ܠܐ ܗܡܢܝ ܝܠܗ ܩܢܘܡܐ ܝܢ ܚܕ ܡܢ، ܐܣܝܪܐ ܝܠܗ ܒܡܪܝܐ ܐܠܗܐ. ܝܠܗ ܐܚܟܝ ܚܕ ܚܝܠܐ ܚܫܒܝ. ܒܕܐܝܐ ܐܢܝ ܒܣܪܒܐ ܝܢܐ ܠܬܠܝܬܝܘܬܐ ܩܕܝܫܬܐ ܕܡܪܢ ܩܡ ܡܠܦ ܠܗ ܩܐܠܢ. ܡܢ ܗܕܟܐ ܐܢܝ ܐܢܫ̈ܐ ܠܐ ܝܢܐ ܟܪ̈ܣܛܝܢܐ ܘܠܐ ܩܪܚ ܠܗܘܢ ܟܪ̈ܣܛܝܢܐ، ܣܒܒ ܪܒܐ ܐܣܝܪܐ ܝܢܐ ܒܝܗܘܕܝܘܬܐ ܘܒܘܫ ܚܪܒܐ ܝܢܐ ܡܘܫܠܡܢ̈ܐ. ܐܕܝܐ ܒܚܙܚ ܡܘܕܝ ܝܢܐ، ܕܐܟܝ ܬܚܡܢܝ ܘܕܐܟܝ ܡܠܦܝ ܒܬܠܝܬܝܘܬܐ ܩܕܝܫܬܐ ܐܝܟ ܕܐܡܪܢ. ܟܐ ܚܫܒܝ ܟܠ ܩܠܝܪ̈ܝܩܐ ܕܥܕܬܐ ܕܝܢܐ ܓܘ ܥܕܬܐ ܝܢܐ ܦܘܠܚܢܐ ܕܣܛܢܐ ܘܝܠܗ ܙܪܥܐ ܕܙܝܘܢܐ. ܐܝܟ ܓܘ ܟܬܒ̈ܐ ܐܢܝ ܡܕܟܘܪܐ ܝܢܐ، ܚܘܫ ܐܘܐ ܐܠܗܐ ܣܪܣܬ، ܦܬܐ ܕ105. ܘܓܘ ܦܬܐ ܕ117 ܒܐܡܪܐ ܝܢܐ، ܒܐܡܪܐ ܐܗܐ doctrine ܝܢ عقيدة الثالوث ܒܐܬܝܐ ܝܠܗ ܡܢ ܚܢܦܘܬܐ، ܡܢ وثنيين، ܒܐܡܪܐ ܒܫܩܠܘܗ ܝܢܐ ܟܪ̈ܣܛܝܢܐ. ܐܝܟ ܡܘܫܠܡܢ̈ܐ ܕܟܐ ܐܡܪܝ ܙܐ. ܘܠܐ ܝܗܘܐ ܐܬܝܬܐ ܥܠ ܒܠܐ ܕܚܕ ܡܢ ܡܫܝܚܝ̈ܐ ܩܕܡܝ̈ܐ، which is ܐܗܐ ܚܕ ܡܢܕܝ ܪܒܐ ܠܐ ܕܘܙ ܝܠܗ ܘܠܐ ܫܪܝܪܐ، which is ܣܒܒ ܟܬܒܐ ܩܕܝܫܐ ܡܚܙܘܝܐ ܝܠܗ ܡܪܢ ܣܘܦܝ ܠܗ ܐܡܝܪܗ ܚܘܫܘܢ ܡܥܡܕܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܢܝ ܒܐܡܪܐ ܠܝܬ ܗܘܐ، so ܠܐ ܝܕܥܢ ܓܘ ܡܘܕܝ ܟܬܒܐ ܝܢܐ ܒܩܪܝܐ ܐܢܝ ܐܢܫ̈ܐ. ܘܐܢܝ ܒܐܡܪܐ ܝܢܐ ܐܝܡܢ ܥܒܪܗ، ܒܐܡܪܐ ܒܥܕܢܐ ܕܩܘܣܛܢܛܝܢܘܣ ܡܠܟܐ ܗܘ ܡܘܬܒ ܠܗ ܐܝܐ Trinity ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، which is ܠܐ ܝܠܗ ܕܘܙ. ܣܒܒ ܓܘ ܐܘܢܓܠܝܘܢ ܐܝܬ ܗܘܐ ܩܕܡ ܩܘܣܛܢܛܝܢܘܣ ܕܪܐ ܕܬܠܬܐ ܡܬܒܐ ܠܗ. ܐܚܢܢ ܒܕܝܪܚ ܒܓܘܘܒܚ ܠܗܘܢ ܦܫܝܛܐܝܬ ܥܠ ܕܐܢܝ ܡܢܕܝܢ̈ܐ. ܓܘ ܐܓܪܬܐ ܕܝܘܚܢܢ 1 ܩܦܠܐܘܢ 5 ܒܐܡܪܐ ܝܠܗ، ܐܢܝ ܕܝܗܒܝ ܣܗܕܘܬܐ ܓܘ ܫܡܝܐ ܝܢܐ ܬܠܬܐ، ܒܒܐ ܘܡܠܬܐ ܘܪܘܚܐ ܕܩܘܕܫܐ. ܘܐܢܝ ܬܠܬܐ ܝܢܐ ܚܕ. ܐܝܐ ܡܪܝ ܝܘܚܢܢ ܒܐܡܪܐ ܝܠܗ ܓܘ ܐܓܪܬܐ ܕܝܗ. ܘܐܢܝ ܒܐܡܪܐ ܝܢܐ ܓܘ ܟܬܒܐ ܕܝܗܝ، ܐܝܐ، ܐܗܐ ܓܪܓܐ ܩܡ ܡܬܒ ܠܗ ܣܛܢܐ ܓܘ ܟܬܒܐ ܕܐܠܗܐ، ܚܣ ܠܝ. ܘܐܗܐ ܡܢܕܝ ܪܒܐ ܒܛܝܠܐ ܝܠܗ ܘܐܚܢܢ ܠܐ ܗܡܢܚ ܒܝܗ. ܣܒܒ ܐܚܢܢ ܗܡܢܚ ܟܠ ܟܬܒܐ ܦܝܫܐ ܝܠܗ ܢܦܝܚܐ ܒܚܝܠܐ ܕܪܘܚܐ ܕܩܘܕܫܐ ܘܠܐ ܝܠܗ ܐܬܝܬܐ ܗܝܟ ܢܒܝܘܬܐ ܡܢ ܒܪܢܫܐ، ܐܠܐ ܪܘܚܐ ܕܐܠܗܐ ܗܘܡܙܡ ܠܗ ܘܡܘܕܥ ܠܗ ܘܡܘܠܦ ܠܗ ܩܐ ܢܒܝ̈ܐ ܡܘ ܟܬܒܝ ܘܡܘ ܐܡܪܝ. ܘܐܘܦ ܙܐ ܓܘ ܐܝܓܗ ܕܡܪܢ ܒܐܡܪܐ ܝܠܗ ܘܣܦܘܝܐ ܠܬܠܡܝ̈ܕܐ ܕܐܙܠܝ، ܒܐܡܪܐ ܡܥܡܕܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܓܘ ܡܬܝ 28. ܒܚܙܝܐ ܝܘܚ ܐܢܝ ܬܠܬܐ ܐܩܢܘܡ̈ܐ، ܐܝܓܗ ܕܝܠܗ ܒܐܡܪܐ ܡܪܢ ܒܫܡܐ، ܝܢܐ ܗܡܙܘܡܐ ܒܣ ܚܕ ܐܠܗܐ، ܬܠܬܐ ܓܘ ܚܕ ܟܝܢܐ ܐܠܗܝܐ، one nature. ܝܕܥܝܬܘܢ ܕܐܟܝ؟ ܠܐ ܝܢܐ ܬܠܬܐ ܐܠܗ̈ܐ، ܝܢܐ ܚܕ ܐܠܗܐ. ܘܪܒܐ ܝܢܐ ܐܚܘܢܘ̈ܬܝ ܓܪ̈ܓܐ ܒܬܠܝܬܝܘܬܐ ܩܕܝܫܬܐ ܓܘ ܟܬܒܐ ܘܐܘܦ ܓܘ ܥܬܝܩܬܐ ܙܐ. ܘܒܬ ܐܬܚ ܗܕܝܐ ܡܙܒܛܚ ܕܐܟܝ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܕܝܠܗ ܚܕ ܐܠܗܐ، ܘܒܒܐ ܘܒܪܘܢܐ ܝܢܐ ܚܕ، ܘܪܘܚܐ ܕܩܘܕܫܐ ܥܡ ܒܒܐ ܝܠܗ ܚܕ، ܘܒܪܘܢܐ ܥܡ ܪܘܚܐ ܝܠܗ ܚܕ، ܠܐ ܝܢܐ ܬܠܬܐ. ܣܒܒ ܓܘ ܚܕ ܟܝܢܐ ܝܠܗ، ܓܘ ܚܕ nature، ܓܘ ܚܕ طبيعة ܐܠܗܝܬܐ ܝܢܐ، ܠܐ ܝܢܐ ܬܠܬܐ. ܐܠܗܐ ܚܕ ܕܢܐ ܝܠܗ ܒܚܟܡܬܗ، ܝܥܢܝ ܒحكمة ܕܝܗ ܘܪܘܚܗ. ܣܒܒ ܒܪܘܢܐ ܗܘ ܕܝܠܗ ܡܠܬܐ، ܗܘ ܕܝܠܗ ܠܘܓܘܣ، ܝܠܗ ܚܟܡܬܐ ܕܐܠܗܐ ܘܡܠܬܐ ܕܐܠܗܐ. ܚܟܡܬܐ ܕܐܠܗܐ ܡܢ ܕܗܝ حكمة ܟܐ ܦܠܛܐ ܗܡܙܡܢ. ܘܐܢ ܐܡܪܬ ܕܒܪܘܢܐ ܠܐ ܝܠܗ ܐܠܗܐ، ܝܥܢܝ ܚܣ ܠܝ ܐܠܗܐ ܠܝܬ ܗܘܐ ܠܗ ܗܘܢܐ ܘܠܝܬ ܗܘܐ ܠܗ ܗܡܙܡܢ. ܘܕܐܟܝ ܡܪܝܐ ܐܠܗܐ ܒܪܐ ܠܒܪܢܫܐ ܡܠܠܐ ܘܡܪܐ ܕܚܟܡܬܐ، ܐܢ ܐܘܢ ܠܝܬ ܗܘܐ ܠܗ؟ ܝܢ ܐܡܪܚ ܠܗ بعربي فاقد الشيء لا يعطيه. ܝܥܢܝ ܐܢ ܐܘܢ ܠܝܬ ܗܘܐ ܠܗ ܐܝܐ، ܕܐܟܝ ܝܗܒܠ ܠܗ ܩܐ ܒܪܢܫܐ ܕܗܘܐ ܚܟܝܡܐ، ܚܟܡܬܐ ܩܡ ܝܗܒܠ ܠܗ، ܝܥܢܝ حكمة، ܩܡ ܝܗܒܠ ܠܗ ܗܡܙܡ، ܡܠܠܐ. ܦܠܛܐ ܡܢܗ ܡܠܬܐ، ܗܡܙܡ. ܘܝܕܥܚ ܐܚܢܢ ܟܝܢܐ ܕܐܠܗܐ ܠܐ ܦܪܫ، ܝܥܢܝ ܠܐ ܝܠܗ ܦܪܝܫܐ، ܠܐ ܝܠܗ ܚܟܡܬܐ ܕܐܠܗܐ، حكمة الله، wisdom of God، ܠܐ ܝܠܗ ܒܓܢܗ ܦܠܚܐ ܘܚܣ ܠܝ، ܐܝܢܐ ܟܠܗ ܓܘ ܚܕ ܟܝܢܐ، ܓܘ ܚܕ nature، ܐܝܟ ܒܪܢܫܐ، exactly. ܝܥܢܝ ܣܒܒ ܐܣܝܪܬܐ ܝܠܗ ܒܝܗ، ܠܐ ܦܪܫܐ ܡܢܗ. ܐܘܦ ܙܐ ܒܐܬܝܐ ܝܠܗ ܓܘ ܩܘܪ̈ܢܬܝܐ 1، ܩܦܠܐܘܢ 1، ܓܪܓܐ ܕ24، ܐܡܪܐ ܡܫܝܚܐ ܝܠܗ ܚܝܠܐ ܕܐܠܗܐ ܘܚܟܡܬܐ ܕܐܠܗܐ. حكمة الله، قوة الله وحكمة الله. ܘܠܐ ܡܨܚ ܦܪܫܚ ܠܗܘܢ ܐܢܝ ܡܢ ܐܠܗܐ ܘܡܢ ܚܝܠܐ ܘܚܟܡܬܐ ܓܘ ܚܕ ܟܝܢܐ. ܘܠܐ ܡܨܚ ܐܡܪܚ ܡܪܝܐ ܐܠܗܐ ܚܠܩ ܠܗ، ܝܥܢܝ ܒܪܐ ܠܗ ܩܐ ܓܢܗ ܚܟܡܬܐ، ܚܣ ܠܝ. ܣܒܒ ܒܪܝܬܐ ܐܬܝܐ ܡܢ ܚܟܡܬܐ، ܐܬܝܐ ܡܢ knowledge ܘܝܕܥܬܐ. ܐܢܝ ܝܗܘܐ ܡܠܬܐ ܕܐܠܗܐ، ܐܝܢ ܒܪܐ ܠܗ ܟܠ ܡܢܕܝ ܒܚܟܡܬܐ ܘܚܝܠܐ ܕܝܗ. ܐܘܦ ܙܐ ܡܪܢ ܐܡܝܪܗ ܐܢܐ ܘܒܒܐ ܚܕ ܝܘܚ. ܩܡ ܥܒܕ ܠܗ ܓܢܗ ܒܪܒܪ. ܡܢ ܗܕܟܐ ܝܗܘܕܝ̈ܐ ܠܐ ܩܡ ܩܒܠܝ ܠܗ، ܫܩܠ ܠܗܘܢ ܕܪܓܡܝ ܗܘܘ ܠܗ ܓܘ ܝܘܚܢܢ 10. ܘܗܝ ܡܢܕܝ ܕܡܙܒܛ ܕܚܕܢܝܘܬܐ ܕܒܒܐ ܘܒܪܘܢܐ، ܕܐܡܝܪܗ ܡܪܢ ܐܢܐ ܓܘ ܒܒܐ ܝܘܢ ܘܒܒܐ ܒܝܝ ܝܠܗ، ܓܘ ܝܘܚܢܢ 14. ܘܗܘ ܕܚܙܐ ܠܗ ܐܠܝ ܚܙܐ ܠܗ ܠܒܒܐ. ܝܘܚܢܢ ܩܦܠܐܘܢ 14 ܓܪܓܐ ܕ9. ܐܢܝ ܟܠܝܗܝ ܡܙܒܛܝ ܕܒܪܘܢܐ ܠܐܟܐ ܡܚܙܘܝܐ ܕܝܠܗ ܒܪܒܪ ܥܡ ܒܒܐ، ܠܐ ܝܠܗ ܦܪܝܫܐ ܡܢܗ، ܠܐ ܝܠܗ creature. ܣܒܒ ܕܐܟܝ ܡܨܐ ܚܕ ܡܢ ܚܕ ܕܝܠܗ ܒܪܝܐ ܐܡܪ ܐܢܐ ܐܠܗܐ ܝܘܢ، ܝܢ ܐܢܐ ܘܐܠܗܐ ܝܘܚ ܚܕ، ܝܢ ܐܢܐ ܘܒܒܐ ܝܘܚ ܚܕ؟ ܗܝܟ ܚܕ ܡܢ ܢܒܝ̈ܐ ܠܐ ܝܠܗ ܐܡܝܪܗ ܐܝܐ ܩܕ ܐܡܪܚ ܗܘܝܬܐ ܝܠܗ. ܡܢ ܗܕܟܐ ܐܝܓܗ ܕܒܪܘܢܐ ܗܘܡܙܡ ܠܗ، ܡܙܒܘܛܐ ܕܝܗܘܐ ܐܠܗܐ ܫܪܝܪܐ، ܕܠܒܫ ܠܗ ܦܓܪܐ ܐܢܫܝܐ، ܘܐܬܐ ܠܗ ܘܨܠܐ ܠܗ، ܗܘܡܙܡ ܠܗ ܥܡ ܒܪܢܫܐ ܘܩܡ ܒܣܡ ܠܗ ܘܩܡ ܦܪܩ ܠܗ ܒܪܢܫܐ. ܚܪܬܐ ܪܘܚܐ ܕܩܘܕܫܐ ܘܒܒܐ ܝܢܐ ܚܕ. ܐܝܟ ܕܝܠܗ ܒܐܡܪܐ ܓܘ ܐܫܥܝܐ 11، ܗܘ ܕܝܠܗ ܪܘܚܐ ܕܡܪܝܐ. ܐܫܥܝܐ 61 ܙܐ ܗܕܟܐ ܡܕܟܘܪܐ ܝܠܗ. ܣܒܒ ܟܝܢܐ ܕܡܪܝܐ ܘܪܘܚܐ ܝܠܗ ܚܕ. ܣܒܒ ܐܠܗܐ ܪܘܚܐ ܝܠܗ ܝܐܡܪܚ. الله روح. ܣܒܒ ܐܢ ܐܬܚ ܗܡܙܡܚ ܒܣ nature ܕܐܠܗܐ ܝܠܗ ܪܘܚܐ. ܝܠܗ ܪܘܚܐ ܠܐ ܡܬܚܙܝܢܬܐ، ܠܐ ܚܙܚ. ܘܠܐ ܡܨܬ ܐܡܪܬ ܐܗܐ ܪܘܚܐ ܝܠܗ ܚܕ ܚܝܠܐ، ܝܢ ܠܝܬ ܗܘܐ ܩܡ ܗܕܟ، ܝܥܢܝ ܐܢ ܐܡܪܚ ܪܘܚܐ ܕܐܠܗܐ ܠܝܬ ܗܘܐ، ܐܝܕܢ ܠܝܬ ܗܘܐ ܚܝ̈ܐ ܓܘ ܐܠܗܐ، ܚܣ ܠܝ. ܣܒܒ ܐܠܗܐ ܪܘܚܐ ܝܠܗ ܘܪܘܚܐ ܝܗܒܐ ܚܝ̈ܐ. ܣܒܒ ܦܠܛܐ ܪܘܚܐ ܡܢ ܟܝܢܐ ܐܠܗܝܐ، ܝܢ ܢܦܩܐ ܪܘܚܐ ܡܢ ܟܝܢܐ ܐܠܗܝܐ. ܘܡܠܬܐ ܟܐ ܝܠܝܕܐ، ܦܝܫܐ ܝܠܝܕܬܐ ܡܢ ܟܝܢܐ ܐܠܗܝܐ. ܗܘ ܕܝܠܗ ܡܢ ܒܒܐ، ܗܘ ܕܝܠܗ ܒܒܐ ܒܓܢܗ. ܦܝܫܐ ܝܠܝܕܬܐ ܡܠܬܐ ܡܢܗ ܡܢ ܚܟܡܬܐ ܕܝܗ، ܘܪܘܚܐ ܟܐ ܡܢܦܩܐ ܡܢܗ، تنبثق الروح. ܡܢ ܗܕܟܐ ܠܐ ܡܨܬ ܦܪܫܬ ܠܗ ܪܘܚܐ ܡܢ ܟܝܢܐ ܐܠܗܝܐ، ܒܬ ܦܐܫ ܐܠܗܐ ܕܠܐ ܪܘܚܐ، ܚܣ ܠܝ. ܘܗܘ ܐܠܗܐ ܕܠܐ ܝܠܗ ܪܘܚܐ، ܠܐ ܝܠܗ ܚܝܐ. ܡܢ ܗܕܟܐ ܐܗܐ ܡܢܕܝ ܪܒܐ ܚܠܛܐ ܝܠܗ. ܕܝܐܡܪܝ ܐܢܝ ܫܗܘܕ ܝܗܘܐ ܝܐܡܪܝ ܪܘܚܐ ܕܩܘܕܫܐ ܝܠܗ ܚܕ ܚܝܠܐ. ܘܐܗܐ ܡܢܕܝ ܠܐ ܝܠܗ ܫܪܝܪܐ. ܣܒܒ ܚܙܐ ܠܢ ܠܐܟܐ ܩܡ ܚܕܟܡܐ ܓܘ ܩܘܪ̈ܢܬܝܐ ܒܐܡܪܐ ܝܠܗ، ܩܘܪ̈ܢܬܝܐ 1 ܩܦܠܐܘܢ 1 ܒܐܡܪܐ ܝܠܗ ܡܫܝܚܐ ܝܠܗ ܚܝܠܐ ܕܐܠܗܐ ܘܚܟܡܬܐ ܕܝܗ، حكمة الله وقوة الله. ܘܚܪܬܐ ܐܢ ܓܘܓܚ ܚܕܟܡܐ ܒܝܗ ܘܚܙܝܬܘܢ ܓܘ ܩܦܠܐܘܢ 4 ܝܘܚܢܢ، ܐܘܦ ܙܐ ܡܪܢ ܡܕܟܘܪܐ ܐܠܗܐ ܪܘܚܐ ܝܠܗ، ܘܐܢ ܣܓܕܝ ܐܠܗ ܒܪܘܚܐ ܘܒܚܩܘܬܐ، ܒܣܓܕܝ ܐܠܗ ܒܚܩܘܬܐ، ܒܫܪܪܐ. ܐܢ ܦܘܡܐ ܕܡܪܢ ܝܗܒܠܗ ܣܗܕܘܬܐ ܐܠܗ، ܐܚܪܢܐ ܡܢܝ ܡܨܐ ܡܟܠܝ ܠܗ؟ ܐܘܦ ܙܐ ܐܡܝܪܗ ܩܐ ܬܠܡܝ̈ܕܐ، ܪܘܚܐ ܕܒܒܘܟܘܢ ܘܪܘܚܐ ܕܦܠܛ ܙܐ ܡܢ ܒܒܘܟܘܢ، ܡܬܝ 10. ܘܡܠܟܐ ܕܘܝܕ ܙܐ ܡܕܟܘܪܐ ܝܠܗ ܓܘ ܡܙܡܘܪܐ ܕ51 ܒܐܡܪܐ ܪܘܚܘܟ ܩܕܝܫܐ ܠܐ ܬܣܘܡܢ، ܠܐ ܫܩܠܬ ܠܗ ܡܢܝ. ܪܘܚܘܟ ܡܫܒܚܬܐ ܕܣܡܟܢ، ܪܘܚܘܟ ܝܩܝܪܐ، ܐܘܢ ܒܝܗܒܠ ܠܝ ܠܒܐ، ܐܘܢ ܒܗܝܪ ܠܝ. ܚܪܬܐ ܐܘܦ ܙܐ ܡܠܟܐ ܕܘܝܕ ܐܝܓܗ ܕܝܠܗ ܢܦܠܐ ܓܘ ܚܫܐ ܕܝܗ ܢܦܠܐ ܝܠܗ ܒܐܡܪܐ ܝܠܗ، ܐܝܟܐ ܐܙܠܢ ܡܢ ܪܘܚܘܟ؟ ܘܐܝܟܐ ܛܫܢ ܦܬܝ ܘܥܪܩܢ؟ ܐܢ ܐܣܩܢ ܠܫܡܝܐ ܐܢܬ ܬܡܐ ܝܘܬ، ܘܐܢ ܨܠܢ ܠܫܝܘܠ ܐܘܦ ܐܢܬ ܬܡܐ ܝܘܬ. ܝܠܗ ܒܟܠ ܕܘܟܬܐ ܪܘܚܐ ܕܐܠܗܐ. ܓܘ ܡܙܡܘܪܐ 39. ܐܝܓܗ ܕܝܘܚ ܒܚܙܝܐ ܕܝܠܗ ܐܠܗܐ ܚܕ ܒܚܟܡܬܐ ܕܝܗ، ܝܥܢܝ ܒܗܘܢܐ، ܝܠܗ ܚܕ ܐܘܦ ܥܡ ܪܘܚܐ ܝܠܗ ܚܕ. ܠܐ ܝܢܐ ܬܠܬܐ، ܝܢܐ ܚܕ. ܕܐܟܝ ܒܪܢܫܐ exactly ܕܝܠܗ ܚܕ ܒܓܢܗ ܘܒܪܘܚܗ ܘܒܚܟܡܬܗ ܘܒܦܓܪܗ، ܚܕ ܝܠܗ، ܠܐ ܝܢܐ ܬܠܬܐ ܒܪܢܫ̈ܐ. ܘܒܙܐ ܡܙܒܛܐ ܕܪܘܚܐ ܕܩܘܕܫܐ ܝܠܗ ܪܘܚܐ ܕܒܒܐ، ܘܒܙܐ ܝܠܗ ܪܘܚܐ ܕܡܫܝܚܐ، ܐܝܟ ܕܝܠܗ ܡܕܟܘܪܐ ܡܪܝ ܦܛܪܘܣ ܓܘ ܐܓܪܬܐ ܕܝܗ ܩܕܡܝܬܐ ܩܦܠܐܘܢ 1 ܓܪܓܐ ܕ11، ܒܐܡܪܐ ܪܘܚܐ ܕܡܫܝܚܐ. ܘܪܘܚܐ ܕܡܫܝܚܐ ܝܠܗ ܪܘܚܐ ܕܒܒܐ ܘܝܠܗ ܪܘܚܐ ܕܩܘܕܫܐ، ܝܠܗ ܚܕ ܪܘܚܐ، ܠܐ ܝܢܐ ܬܠܬܐ ܪ̈ܘܚܢܐ. ܣܒܒ ܡܕܟܘܪܐ ܝܠܗ ܒܐܡܪܐ ܡܘܗܒ̈ܬܐ ܪܒܐ ܝܢܐ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܐܝܢܐ ܚܕ ܝܠܗ ܪܘܚܐ. ܡܢ ܗܕܟܐ ܟܠ ܚܕ ܡܢ ܕܐܢܝ ܩܢܘܡ̈ܐ ܐܚܘܢܘ̈ܬܝ ܝܠܗ ܚܕ. ܒܒܐ ܝܠܗ ܐܠܗܐ، ܘܒܪܘܢܐ ܝܠܗ ܐܠܗܐ، ܘܪܘܚܐ ܕܩܘܕܫܐ ܝܠܗ ܐܠܗܐ. ܙܐ، ܘܐܢܝ ܝܢܐ ܟܠܗ ܚܕ. ܝܐܡܪܚ ܒܫܡܐ ܕܒܒܐ، ܒܫܡܐ ܕܚܕ، ܚܕ ܐܠܗܐ. ܐܡܝܢ. ܘܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܒܫܡܐ ܝܠܗ ܩܐ single، ܝܠܗ ܩܐ ܚܕ، ܩܐ مفرد. ܒܒܐ ܘܒܪܘܢܐ، ܠܐ ܝܘܚ ܒܐܡܪܐ ܒܫܡܐ، ܒܫܡܢ̈ܐ. ܐܡܪܚ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܡܢ ܗܕܟܐ ܪܘܚܐ ܕܩܘܕܫܐ ܝܠܗ ܐܠܗܐ، ܐܝܟ ܕܩܡ ܡܚܙܝܐ ܠܢ ܐܘܦ ܩܨܬ ܕܚܢܢܝܐ ܘܫܦܝܪܐ. ܐܝܓܗ ܕܐܡܝܪܗ ܡܪܝ ܦܛܪܘܣ ܩܐ ܫܠܝܚܐ، ܩܡܘ ܡܠܝ ܠܗ ܣܛܢܐ ܠܒܘܟ ܕܕܓܠܬ ܥܠ ܪܘܚܐ ܕܩܘܕܫܐ؟ ܐܢܬ ܠܐ ܕܘܓܠ ܠܘܟ ܥܠ ܐܢܫ̈ܐ، ܐܠܐ ܥܠ ܐܠܗܐ ܒܓܢܗ. ܐܢ ܝܠܗ ܪܘܚܐ ܕܩܘܕܫܐ ܠܐܟܐ ܪܘܚܐ ܕܐܠܗܐ، ܝܠܗ ܐܠܗܐ ܐܝܕܢ. ܩܪܝܬܘܢ ܓܘ ܦܪܟܣܝܣ ܕܫܠܝܚ̈ܐ 5. ܪܘܚܐ ܕܩܘܕܫܐ ܝܠܗ ܐܠܗܐ، ܐܚܘܢܘ̈ܬܝ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ 1 ܩܦܠܐܘܢ 3:16، ܓܘ ܩܘܪ̈ܢܬܝܐ 1 ܩܦܠܐܘܢ ܕ6، ܓܘ ܩܘܪ̈ܢܬܝܐ 1:3 ܡܘ ܝܠܗ ܒܐܡܪܐ؟ ܒܐܡܪܐ، ܠܐ ܝܬܘܢ ܒܝܕܥܝܐ ܐܚܬܘܢ ܝܬܘܢ ܗܝܟܠܐ ܕܐܠܗܐ ܘܪܘܚܐ ܕܐܠܗܐ ܟܐ ܫܪܝܐ ܓܘܘܟܘܢ؟ ܚܪܬܐ ܓܘ ܩܘܪ̈ܢܬܝܐ 1 ܩܦܠܐܘܢ 6 ܒܐܡܪܐ، ܠܐ ܝܬܘܢ ܒܝܕܥܝܐ ܐܚܬܘܢ ܕܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ ܗܘ ܕܝܠܗ ܓܘܘܟܘܢ؟ ܐܢ ܝܘܚ ܐܚܢܢ ܗܝܟܠܐ ܕܪܘܚܐ ܕܩܘܕܫܐ، ܝܘܚ ܐܚܢܢ ܗܝܟܠܐ ܕܐܠܗܐ ܘܪܘܚܐ ܕܐܠܗܐ ܓܘܢ ܝܠܗ. ܘܗܡܢܚ ܒܕܐܗܐ ܕܩܘܒܠܐ ܠܢ ܓܘ ܡܥܡܘܕܝܐ. ܡܘܗܒ̈ܬܐ ܕܐܠܗܐ ܝܗܒܐ ܝܠܗ. ܡܘܗܒ̈ܬܐ ܕܪܘܚܐ ܕܩܘܕܫܐ. ܐܝܟ ܕܐܬܝ ܠܗ ܓܘ ܩܘܪ̈ܢܬܝܐ ܐܓܪܬܐ ܩܕܡܝܬܐ ܩܦܠܐܘܢ 12. ܡܙܒܘܛܐ ܐܢ ܐܢܝ ܡܘܗܒ̈ܬܐ ܟܠܗ ܟܐ ܦܠܛܝ ܡܢ ܚܕ ܪܘܚܐ ܘܝܗܒܐ ܠܗܘܢ ܚܕ ܪܘܚܐ. ܗܘ ܪܘܚܐ ܕܝܠܗ ܦܠܚܐ ܓܘ ܥܕܬܐ ܐܕܝܘܡ ܝܘܡܐ ܓܘܢ، ܡܢܚܘܣܢ ܝܠܗ ܘܡܪܥܘܫܢ ܝܠܗ ܥܠ ܚܠܛܐ ܕܝܢ. ܒܐܡܪܐ ܝܠܗ ܟܐ ܝܗܒܐ ܒܪܘܚܐ ܗܡܙܡܢ ܕܚܟܡܬܐ، ܝܥܢܝ ܝܕܥܬܐ، ܗܝܡܢܘܬܐ ܒܚܕ ܪܘܚܐ. ܒܐܡܪܐ ܝܠܗ ܡܪܝ ܦܘܠܘܣ، ܒܐܡܪܐ ܐܢܝ ܟܠܗ ܝܥܒܕ ܠܗܘܢ ܚܕ ܪܘܚܐ ܒܓܢܗ. ܒܐܡܪܐ ܟܐ ܦܪܫ ܩܐ ܟܠ ܚܕ ܒܪܢܫܐ ܐܝܟ ܕܒܣܡܐ ܠܗ ܪܘܚܐ ܝܗܒܐ، ܣܒܒ ܪܘܚܐ ܕܐܠܗܐ ܝܠܗ. ܘܪܘܚܐ ܡܪܢ ܐܡܝܪܗ ܒܫܩܠܐ ܡܢܝ ܘܝܗܒܐ ܩܐܠܘܟܘܢ. ܐܝܓܗ ܕܐܟܝ ܒܫܩܠܐ ܪܘܚܐ ܕܩܘܕܫܐ ܡܢ ܡܪܢ ܘܒܝܗܒܐ ܩܐܠܢ؟ ܠܐ ܗܘܐ ܡܪܢ ܗܘ ܒܓܢܗ ܐܠܗܐ، ܘܪܘܚܐ ܕܩܘܕܫܐ ܪܘܚܐ ܕܐܠܗܐ. ܒܐܡܪܐ ܝܠܗ ܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ ܐܚܘܢܘ̈ܬܝ، ܒܐܡܪܐ ܝܠܗ ܟܠ ܡܘܗܒܬܐ ܟܡܠ ܐܝܬ ܝܠܗ ܡܢ ܠܥܠ، ܨܠܝܬܐ ܝܠܗ ܡܢ ܟܣ ܒܒܐ ܕܢܗܝܪ̈ܐ، ܗܘ ܕܝܗܒܠ. ܐܝܕܢ ܠܐܟܐ ܡܙܒܘܛܐ ܝܠܗ ܐܢ ܚܙܐ ܠܢ ܩܕܡ ܚܕܟܡܐ ܪܘܚܐ ܕܩܘܕܫܐ ܐܢ ܝܗܒܠܗ ܝܠܗ ܡܘܗܒ̈ܬܐ، ܘܡܪܝ ܝܥܩܘܒ ܒܐܡܪܐ ܝܠܗ ܟܠ ܡܘܗܒܬܐ، مواهب ܡܐ ܩܡ ܝܗܒܐ ܠܗ ܩܐ ܥܕܬܐ، gift ܡܐ ܩܡ ܝܗܒܐ ܠܗ ܩܐ ܥܕܬܐ ܕܠܫܢܐ ܝܢܐ ܘܒܣܡܬܐ ܝܢܐ، ܝܠܗ ܪܘܚܐ ܕܩܘܕܫܐ. ܐܢ ܝܢܐ ܐܢܝ ܡܘܗܒ̈ܬܐ ܒܐܬܝܐ ܡܢ ܫܡܝܐ، ܡܢ ܟܣ ܒܒܐ ܕܢܗܝܪ̈ܐ، ܝܠܗ ܪܘܚܐ ܕܐܠܗܐ ܝܗܒܠܗ، ܝܠܗ ܐܠܗܐ ܒܓܢܗ. ܘܥܠ inspiration، ܝܢ وحي ܕܝܠܗ ܓܘ ܥܕܬܐ، ܝܢ ܡܠܦܢܘܬܐ ܕܪܘܚܐ ܕܩܘܕܫܐ ܕܝܠܗ ܡܠܘܦܐ ܕܐܡܝܪܗ ܩܐ ܫܠܝܚ̈ܐ ܟܬܒܝ ܟܬܒ̈ܐ ܘܐܓܪ̈ܝܬܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܟܠ ܟܬܒܐ ܝܠܗ ܢܦܝܚܐ ܡܢ ܐܠܗܐ ܘܨܦܝܝ ܝܠܗ ܩܐ ܡܠܘܦܐ. 2 ܬܣܠܘܢܝܩܝ ܩܦܠܐܘܢ 3 ܓܪܓܐ ܕ16. ܘܒܙܐ ܒܐܡܪܐ ܝܠܗ ܡܪܝ ܦܛܪܘܣ، ܠܐ ܐܬܐ ܠܗ ܗܝܟ ܢܒܝܘܬܐ ܗܪ ܗܝܟ ܒܪܙܝܘܬܐ ܕܒܪܢܫܐ، ܐܠܐ ܗܘܡܙܡ ܠܗܘܢ ܐܢܫ̈ܐ ܕܐܠܗܐ ܩܕܝܫ̈ܐ ܦܝܫܐ ܡܘܠܦܐ ܡܢ ܪܘܚܐ ܕܩܘܕܫܐ. ܘܓܘ ܦܛܪܘܣ ܐܓܪܬܐ ܬܪܝܢܝܬܐ ܩܦܠܐܘܢ 1، ܒܐܡܪܐ ܪܘܚܐ ܕܩܘܕܫܐ ܗܘ ܕܗܡܙܡ ܓܘ ܢܒܝ̈ܐ. ܡܐܟ ܕܐܡܝܪܗ ܡܪܢ ܩܐ ܫܠܝܚ̈ܐ ܩܕܝܫ̈ܐ ܕܝܗ، ܠܐ ܝܬܘܢ ܐܚܬܘܢ ܗܡܙܘܡܐ، ܐܠܐ ܪܘܚܐ ܕܒܒܘܟܘܢ ܐܝܢܝ ܝܠܗ ܗܡܙܘܡܐ ܓܘܘܟܘܢ. ܘܐܚܢܢ ܝܕܥܚ ܐܘܐ وحي ܘܐܝܐ ܡܠܦܢܘܬܐ ܝܠܗ ܡܢ ܐܠܗܐ ܒܒܐ، ܗܘ ܕܦܠܛܐ ܘܢܦܩܐ ܡܢܗ ܪܘܚܐ، ܘܐܢܝ ܬܪܘܢܬܗ ܝܢܐ ܚܕ. ܘܚܙܚ ܐܝܐ ܨܘܪܬܐ ܕܐܝܬ ܒܝܢ ܪܘܚܐ ܕܩܘܕܫܐ، ܒܐܡܪܐ ܝܠܗ ܡܪܢ ܒܬ ܐܙܠܢ ܒܫܕܪܢ ܪܘܚܐ، ܡܢ ܟܣ ܒܒܐ ܒܫܕܪܢ ܠܗ. ܚܪܬܐ ܙܐ ܒܐܡܪܐ ܝܠܗ ܪܘܚܐ ܕܩܘܕܫܐ ܒܫܩܠܐ ܡܢܝ ܘܒܝܗܒܐ ܘܡܕܥܝܐ ܠܘܟܘܢ، ܓܘ ܩܦܠܐܘܢ 16 ܝܘܚܢܢ. ܐܢܝ ܟܠܝܗܝ ܡܙܒܛܝ ܨܘܪܐ، ܝܢ ܐܗܐ ܚܘܒܐ ܐܠܗܝܐ، ܓܘ ܕܐܗܐ ܟܝܢܐ ܐܠܗܝܐ ܕܠܐ ܝܠܗ ܦܪܝܫܐ، ܕܝܠܗ ܚܕ ܐܠܗܐ ܒܬܠܬܐ ܩܢܘܡ̈ܐ. ܕܐܟܝ ܝܠܗ ܦܠܚܐ؟ ܟܠܗ ܒܚܕ ܚܘܒܐ ܡܥܓܒܢܐ ܐܣܝܪ̈ܐ ܝܢܐ ܚܕ ܒܕܗܘ ܐܚܪܢܐ، ܕܠܐ ܐܬܐ ܠܦܪܫܐ ܗܝܟ ܝܘܡܐ، ܘܠܐ ܝܢܐ ܚܕ ܒܨܘܪܐ ܝܠܗ ܘܚܕ ܙܝܕܐ ܝܠܗ، ܝܢ ܚܕ ܦܝܫܐ ܝܠܗ ܡܘܬܒܐ ܡܢ ܩܕܡ ܕܗܘ ܐܚܪܢܐ. ܐܝܢܐ ܐܝܟ ܒܪܢܫܐ ܟܐ ܦܐܫ ܝܠܝܕܐ ܟܠܗ ܚܕ ܡܘܕܠܐ، ܗܕܟ ܐܘܦ ܟܝܢܐ ܐܠܗܝܐ ܝܠܗ ܚܕ، ܘܠܐ ܝܠܗ ܦܪܝܫܐ، ܘܠܐ ܝܠܗ ܐܬܝܬܐ ܚܟܡܬܐ ܕܐܠܗܐ ܩܡ ܪܘܚܐ ܝܢ ܪܘܚܐ ܩܡ، ܣܒܒ ܟܝܢܐ ܐܠܗܝܐ ܠܐ ܝܠܗ ܦܪܝܫܐ ܚܕ ܡܢ ܕܗܘ ܐܚܪܢܐ ܩܢܘܡ̈ܐ. ܟܠ ܚܕ ܐܝܟ ܚܨܐ ܕܝܗ، ܐܚܟܝ ܝܠܗ ܚܕ ܐܠܗܐ، ܠܐ ܝܢܐ ܦܪܝܫܐ ܡܘܕܠܐ، ܘܠܐ ܚܕ ܦܠܚ ܘܗܘ ܐܚܪܢܐ ܠܐ ܦܠܚ. ܡܪܢ ܐܡܝܪܗ ܒܒܝ ܦܠܚܐ ܝܠܗ، ܐܘܦ ܐܢܐ ܦܠܚܐ ܝܘܢ، ܐܘܦ ܒܒܝ ܦܠܚܐ ܝܠܗ. ܐܢ ܝܠܗ ܒܒܐ ܦܠܚܐ، ܐܘܦ ܒܪܘܢܐ ܦܠܚܐ، ܐܝܢܐ ܚܕ ܟܝܢܐ ܦܠܚܐ ܝܠܗ. ܐܢ ܐܝܕܘܟ ܦܠܚܐ، ܐܘܦ ܗܘܢܘܟ ܦܠܚܐ ܝܠܗ، ܐܘܦ ܦܓܪܘܟ ܦܠܚܐ ܝܠܗ، ܐܘܦ ܪܘܚܘܟ ܦܠܚܐ ܝܠܗ. ܡܢ ܗܕܟܐ ܐܚܘܢܘ̈ܬܝ ܝܠܗ ܚܕ ܟܝܢܐ ܐܠܗܝܐ ܒܬܠܬܐ ܩܢܘܡ̈ܐ، ܚܕ ܐܠܗܐ، ܐܡܝܢ، ܚܩܪܐ ܠܫܡܗ. ܦܚܠܬܐ، ܝܢ ܚܘܣܝܐ. ܓܘ ܥܬܝܩܬܐ ܚܘܣܝܐ ܐܬܝ ܗܘܐ ܡܢ ܟܣ ܚܕ ܐܠܗܐ، ܘܗܕܟܐ ܗܡܢܝ ܗܘܘ ܝܗܘܕܝ̈ܐ. ܐܚܟܝ ܐܠܗܐ ܡܨܐ ܦܚܠ. ܡܢ ܗܕܟܐ ܩܡ ܠܗܘܢ ܕܪܩܘܒܠ ܕܡܪܢ ܐܝܓܗ ܕܓܘ ܡܪܩܘܣ ܩܪܝܬܘܢ 2 ܐܡܝܪܗ: ܡܢܝ ܡܨܐ ܕܦܚܠ ܚܛܝܬ̈ܐ ܫܒܘܩ ܡܢ ܚܕ ܐܠܗܐ؟ ܐܝܓܗ ܕܒܪܘܢܐ ܐܡܝܪܗ ܩܐ ܕܗܘ ܒܪܢܫܐ ܕܝܗܘܐ ܡܪܥܐ، ܐܡܝܪܗ ܫܒܝܩܐ ܝܢܐ ܐܠܘܟ ܚܛܝܬ̈ܘܟ، ܚܘܫ ܒܫܠܡܐ. ܩܡ ܠܗܘܢ ܕܪܩܘܒܠܗ. ܘܐܝ ܢܩܒܐ ܕܐܬܐ ܠܗ ܘܡܘܬܪܝ ܠܗ ܐܩܠܐ ܕܡܪܢ، ܐܡܝܪܗ ܩܐܠܗ ܦܝܫܐ ܝܢܐ ܦܘܚܠܐ ܩܐܠܟ ܚܛܝܬ̈ܟ، ܠܘܩܐ 7. ܘܗܘ ܕܝܗܘܐ ܓܪܒܢܐ ܙܐ ܐܡܝܪܗ ܩܐܠܗ ܡܪܢ ܦܝܫܐ ܝܢܐ ܦܘܚܠܐ ܚܛܝܬ̈ܘܟ، ܡܪܩܘܣ 2. ܐܢܝ ܟܠܗ ܡܕܘܥܐ ܝܢܐ ܕܐܘ ܒܪܘܢܐ ܝܗܘܐ ܐܠܗܐ ܒܓܢܗ، ܡܠܬܐ ܕܐܠܗܐ، ܘܗܪ ܗܘ ܫܘܠܛܢܐ ܝܠܗ ܒܫܡܝܐ ܘܐܪܥܐ. ܐܘܦ ܙܐ ܡܠܘܦܐ ܝܢܐ ܐܝܟ ܕܐܡܝܪܗ ܡܪܢ ܩܕ ܝܕܥܝܬܘܢ ܕܒܪܘܢܐ ܕܐܢܫܐ ܐܝܬ ܠܗ ܫܘܠܛܢܐ ܥܠ ܐܪܥܐ ܕܦܚܠ ܚܛܝܬ̈ܐ. ܣܒܒ ܐܝܟ ܕܝܠܗ ܫܘܠܛܢܐ ܓܘ ܫܡܝܐ ܕܦܚܠ ܚܛܝܬ̈ܐ، ܐܘܦ ܥܠ ܐܪܥܐ ܕܒܬܪ ܫܩܠ ܠܗ ܐܠܗܐ ܐܢܫܘܬܐ ܘܠܒܝܫܐ ܠܗ ܘܦܝܫ ܠܗ ܚܙܝܐ ܒܦܓܪܐ. ܐܝܟ ܕܡܪܝ ܦܘܠܘܣ ܡܕܟܘܪܢ، ܐܠܗܐ ܦܝܫ ܠܗ ܚܙܝܐ ܒܦܓܪܐ، الله الظاهر في الجسد. ܡܪܢ ܝܫܘܥ ܡܫܝܚܐ ܐܬܝ ܝܗܒ ܠܗ ܩܐ ܬܠܡܝ̈ܕܐ ܪܘܚܐ ܕܩܘܕܫܐ، ܢܦܚ ܠܗ ܒܝܗ، ܩܡ ܝܗܒ ܠܗ ܫܘܠܛܢܐ ܩܐ ܦܘܚܠܐ ܕܚܛܝܬ̈ܐ، ܘܩܡ ܝܗܒ ܠܗ ܫܘܠܛܢܐ ܥܠ ܛܪܕܬܐ ܕܫܐܕ̈ܐ. ܡܢܝ ܡܨܐ ܝܗܒ ܠܗ ܐܗܐ ܫܘܠܛܢܐ ܫܒܘܩ ܡܢ ܚܕ ܐܠܗܐ؟ ܘܝܕܥܚ ܐܗܐ ܫܘܠܛܢܐ ܝܠܗ ܡܢ ܐܠܗܐ، ܣܒܒ ܡܪܢ ܝܠܗ ܐܠܗܐ. ܘܐܢܝ ܬܠܬܐ ܝܢܐ ܚܕ ܟܝܢܐ، ܐܝܟ ܕܒܪܢܫܐ ܝܠܗ ܪܘܚܐ ܘܓܢܐ ܘܦܓܪܐ، ܝܠܗ ܚܕ، ܠܐ ܝܢܐ ܬܠܬܐ. ܗܘܢܐ ܕܒܪܢܫܐ ܘܪܘܚܐ ܕܒܪܢܫܐ ܘܦܓܪܐ ܕܒܪܢܫܐ، ܝܥܢܝ ܪ̈ܓܫܝܬܐ ܕܒܪܢܫܐ، ܟܠܗ ܝܠܗ ܚܕ ܒܪܢܫܐ. ܓܘ ܒܪܝܬܐ، ܐܝܓܗ ܕܡܪܝܐ ܐܠܗܐ ܫܘܪܐ ܠܗ ܒܪܝܐ ܠܟܠ ܡܢܕܝ، ܒܗܘ ܕܒܪܐ ܠܗ، ܒܡܘ ܒܪܐ ܠܗ؟ ܒܐܡܪܐ ܝܠܗ ܒܪܫܝܬ ܒܪܐ ܠܗ ܐܠܗܐ ܠܫܡܝܐ ܘܐܪܥܐ. ܝܢ ܫܡܝܐ ܚܕ ܚܕ ܓܗܐ ܒܐܬܝܐ ܝܠܗ، ܝܥܢܝ جمع ܝܠܗ. ܐܝܓܗ ܕܐܡܪ ܓܘ ܝܘܚܢܢ ܩܦܠܐܘܢ 1 ܓܪܓܐ 3 ܒܐܡܪܐ، ܟܠ ܡܢܕܝ ܒܝܗ ܒܪܐ ܠܗ. ܐܝܓܗ ܕܝܠܗ ܗܡܙܘܡܐ ܠܡܠܬܐ ܕܐܠܗܐ، ܒܪܫܝܬ ܡܠܬܐ ܝܗܘܐ ܚܪܬܐ ܕܪܐ. ܘܐܗܐ ܡܠܬܐ ܟܣ ܐܠܗܐ ܝܗܘܐ، ܐܠܗܐ ܝܗܘܐ ܡܠܬܐ. ܟܠ ܡܢܕܝ ܒܝܗ ܝܗܘܐ، ܘܒܕܠܐ ܕܝܗ ܗܝܟ ܡܢܕܝ ܕܠܐ ܝܗܘܐ ܡܢ ܗܘ ܕܝܗܘܐ. ܝܥܢܝ ܟܠ ܡܢܕܝ ܒܡܠܬܐ ܕܐܠܗܐ ܦܝܫܐ ܝܠܗ ܒܪܝܐ. ܘܒܙܐ ܒܐܡܪܐ ܝܠܗ ܓܘ ܐܓܪܬܐ ܕܩܘܠܣܝ̈ܐ ܝܢ ܟܘܠܘܣܝ، ܘܗܘ ܡܢܕܝ ܕܝܠܗ ܓܘ ܫܡܝܐ ܘܗܘ ܡܢܕܝ ܕܝܠܗ ܥܠ ܐܪܥܐ، ܡܬܚܙܝܢܐ ܘܠܐ ܡܬܚܙܝܢܐ، ܡܢ ܒܝܡ̈ܐ ܘܡܪ̈ܘܬܐ ܘܫܠܝܛܢ̈ܐ، ܐܢܝ ܟܠܗ ܒܡܠܬܐ ܕܐܠܗܐ ܦܝܫ ܠܗܘܢ ܒܪܝܐ. ܕܝܢܐ ܚܕܟܡܐ ܡܢ ܬܓܡܐ ܕܡܠܐܟ̈ܐ، ܒܐܡܪܐ ܥܒܕ ܡܠܐܟܐ ܘܪܘܚܐ ܘܡܫܡܫܢ̈ܐ ܢܘܪ ܝܩܕܐ، ܥܒܕ ܠܗ ܡܠܐܟ̈ܐ ܪ̈ܘܚܬܐ ܘܡܫܡܫܢ̈ܐ ܢܘܪܐ ܡܩܕܢܬܐ. ܘܡܢ ܓܒܐ ܕܪܘܚܐ ܕܩܘܕܫܐ ܓܘ ܣܦܪܐ ܕܐܝܘܒ ܒܐܡܪܐ ܝܠܗ ܪܘܚܐ ܕܐܠܗܐ ܐܝܢ ܩܡ ܬܪܨܐ ܠܝ ܘܢܫܡܬܐ ܕܐܠܗܐ ܡܨܝܢܐ ܩܡ ܡܚܝܐ ܠܝ. ܘܓܘ ܡܙܡܘܪܐ ܕ104 ܒܐܡܪܐ ܝܠܗ ܙܐ، ܒܬ ܫܩܠܬ ܪܘܚܘܟ ܘܒܬ ܡܝܬܝ، ܘܒܬ ܕܥܪܝ ܠܥܦܪܐ، ܘܒܬ ܫܕܪܬ ܪܘܚܘܟ ܘܒܬ ܒܪܬ ܠܗܘܢ ܘܝܢ ܒܬ ܡܚܝܬ ܠܗܘܢ. ܗܪ ܪܘܚܐ ܕܐܠܗܐ ܩܕ ܝܕܥܝܬܘܢ ܝܠܗ ܪܘܚܐ ܡܪܐ ܕܫܘܠܛܢܐ ܘܚܝܠܐ، ܘܝܢܐ ܟܠܗ ܒܪܒܪ ܒܚܝܠܐ ܘܪܙܝܘܬܐ. ܘܪܘܚܐ ܕܐܠܗܐ ܝܕܥܢܬܐ ܝܠܗ ܘܝܕܥܐ ܟܠ ܡܢܕܝ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ ܐܓܪܬܐ ܩܕܡܝܬܐ ܩܦܠܐܘܢ 2 ܒܐܡܪܐ، ܣܒܒ ܪܘܚܐ ܟܐ ܣܚܣܝܐ ܠܟܠ ܡܢܕܝ ܐܘܦ ܠܥܘܡܩܐ ܕܐܠܗܐ، ܣܒܒ ܝܠܗ ܪܘܚܐ ܕܐܠܗܐ. ܘܪܘܚܐ ܐܘܦ ܙܐ ܕܪܐ ܐܡܝܪܗ، ܪܘܚܐ ܟܐ ܡܠܦ ܠܢ ܟܠ ܡܢܕܝ ܓܘ ܝܘܚܢܢ 14، ܪܘܚܐ ܕܩܘܕܫܐ ܘܟܣ. ܐܘܦ ܙܐ ܒܐܡܪܐ ܝܠܗ ܚܕܐ ܕܘܟܬܐ ܐܚܪܬܐ ܓܘ ܩܘܪ̈ܢܬܝܐ 1 ܩܦܠܐܘܢ 2 ܒܐܡܪܐ ܝܠܗ، ܘܐܠܗܐ ܟܐ ܡܕܥ ܠܢ ܐܠܢ، ܘܐܠܗܐ ܟܐ ܡܕܥ ܐܠܢ ܒܪܘܚܗ. ܐܘ ܪܘܚܐ ܕܩܘܕܫܐ، ܪܘܚܐ ܕܦܪܩܠܝܛܐ ܕܩܡ ܫܕܪܗ ܝܘܡܐ ܕܚܡܫܝ ܡܪܢ، ܐܝܢ ܩܕ ܡܠܦܐ ܠܫܠܝܚ̈ܐ ܘܡܕܟܪܐ ܠܗܘܢ ܘܡܢܟܣܐ ܥܠ ܚܛܝܬ̈ܐ ܘܡܠܦܐ ܠܗܘܢ ܡܘ ܐܡܪܝ ܘܕܐܟܝ ܡܟܪܙܝ ܘܕܐܟܝ ܗܘܝ ܣܗܕ̈ܐ. ܡܢܕܪܫ ܒܕܪܚ ܓܘܒܚ ܠܗܘܢ ܥܠ ܣܪܘܬܝܗܝ ܩܐ ܬܠܝܬܝܘܬܐ ܩܕܝܫܬܐ، ܕܝܢܐ ܒܐܡܪܐ ܐܚܢܢ ܫܩܝܠܐ ܝܘܚ ܡܢ ܚܕܟܡܐ religion ܕܚܢܦܘܬܐ ܝܢ ܕوثنية، ܝܢ ܕatheist، ܕܐܬܝܐ ܝܠܗ ܡܢ ܥܬܝܩܬܐ، ܝܥܢܝ ܡܢ ܩܕܡ، ܝܥܢܝ ܡܢ ܛܝܦ̈ܐ ܕܠܐ ܝܕܥܝ ܗܘܘ ܐܠܗܐ. ܐܚܢܢ ܗܡܢܚ ܒܬܠܝܬܝܘܬܐ ܩܕܝܫܬܐ ܘܒܚܕ ܐܠܗܐ ܐܡܝܢ ܗܡܫܐ. ܐܝܢܐ ܩܡܘ ܠܐ ܝܠܗ ܦܝܫܬܐ ܡܘܕܟܪܬܐ ܗܡܙܡܢ ܬܠܝܬܝܘܬܐ ܩܕܝܫܬܐ، ܬܠܝܬܝܘܬܐ، ܚܒܪܐ ܬܠܝܬܝܘܬܐ ܓܘ ܐܘܢܓܠܝܘܢ؟ ܐܝܐ ܒܬ ܓܘܒܚ ܠܗ. ܐܝܢܐ ܥܠ ܕܐܢܝ ܕܝܢܐ ܒܐܡܪܐ ܐܚܢܢ ܫܩܝܠܐ ܝܘܚ ܐܢܝ ܡܢ ܛܝܦ̈ܐ ܚܢܦ̈ܐ ܓܘ ديانة المصرية، ܝܢ ܓܘ religion ܕEgyptian، ܝܢ pharaohs ܘܐܢܝ ܡܢ ܓܘ ܕܐܗܐ ܛܝܦܐ، ܟܐ ܣܓܕܝ ܗܘܘ ܬܠܬܐ ܐܠܗ̈ܐ، ܠܐ ܝܗܘܐ ܚܕ ܐܠܗܐ. ܝܗܘܐ ܐܠܗܐ ܕܫܡܫܐ، ܐܝܙܝܣ ܘܐܘܙܝܪܝܣ ܘܒܪܘܢܗ ܚܘܪܣ. ܘܐܢܝ ܝܗܘܘ ܬܠܬܐ ܐܠܗ̈ܐ، ܠܐ ܝܗܘܐ ܚܕ ܐܠܗܐ. ܝܗܘܐ ܒܒܐ ܘܒܟܬܐ ܘܒܪܘܢܐ. ܘܚܕ ܐܚܪܢܐ ܐܠܗܐ ܕܒܝܫܬܐ ܕܐܡܪܝ ܗܘܘ، ܗܘ ܕܝܠܗ ܫܡܗ ܣܬ. ܘܐܢܝ ܝܗܘܘ ܐܪܒܥܐ ܐܠܗ̈ܐ ܘܠܐ ܝܗܘܐ ܬܠܬܐ. ܘܠܐ ܝܗܘܐ ܬܠܬܐ، ܠܐ ܝܗܘܐ ܬܠܝܬܝܘܬܐ، ܝܗܘܐ ܐܠܗ̈ܐ. ܐܚܢܢ ܠܐ ܐܡܪܚ ܬܠܬܐ ܐܠܗ̈ܐ، ܐܡܪܚ ܚܕ ܐܠܗܐ ܘܚܕ ܟܝܢܐ ܐܠܗܝܐ ܘܚܕ ܪܙܝܘܬܐ ܘܚܕ ܚܘܒܐ ܐܠܗܝܐ. ܐܘܦ ܙܐ ܐܢ ܐܬܝܬܘܢ ܓܘ Roman Empire ܒܥܕܢܗ، ܐܝܬ ܗܘܐ ܠܗܘܢ ܐܠܗܐ ܙܝܘܣ، ܗܘ ܕܝܠܗ ܗܘ ܐܠܗܐ ܓܘܪܐ. ܘܐܝܬ ܗܘܐ ܠܗܘܢ ܪܒܐ ܐܠܗ̈ܐ ܐܚܪ̈ܢܐ ܡܢܗ، ܓܘܒܝܬܪ ܝܗܘܐ، ܗܘ ܕܝܠܗ ܥܛܪܕ ܝܗܘܐ، ܡܘܫܬܪܝ ܝܗܘܐ، ܚܕ ܡܢ ܟܘܟܒ̈ܐ ܝܗܘܐ ܣܓܕܝ ܗܘܘ ܐܠܗ. ܘܣܓܕܝ ܗܘܘ ܠܬܠܬܐ ܐܠܗ̈ܐ، ܐܘܦ ܐܢܝ ܬܠܬܐ ܐܠܗ̈ܐ ܝܗܘܐ، ܠܐ ܝܗܘܐ ܬܠܬܐ ܩܢܘܡ̈ܐ. ܠܐ ܐܡܪܬ ܟܐ ܣܓܕܝ ܗܘܘ ܠܚܕ ܐܠܗܐ ܒܬܠܬܐ attribute ܝܢ ܬܠܬܐ substance ܐܝܬ ܗܘܐ ܠܗ ܝܢ ܬܠܬܐ ܐܡܪܚ ܕܝܠܝܬ̈ܐ ܝܢ خواص. ܟܐ ܣܓܕܝ ܗܘܘ ܠܐܠܗ̈ܐ ܪܒܐ ܐܝܬ ܗܘܐ ܠܗܘܢ ܐܢܝ ܐܢܫ̈ܐ. So ܐܝܐ ܗܝܟ ܐܣܘܪܐ ܠܝܬ ܠܗ ܒܡܫܝܚܝܘܬܐ ܕܝܢ، ܝܢ ܒTrinity ܕܝܢ ܠܐܟܐ. ܘܝܕܥܚ ܓܘ ܕܐܢܝ ܩܨܬ ܕܐܢܝ ܐܠܗ̈ܐ ܕܐܢܝ ܛܝܦ̈ܐ ܕܡܨܪ̈ܝܐ ܝܗܘܐ ܘܕܪ̈ܗܘܡܝܐ ܝܗܘܐ، ܐܝܬ ܗܘܐ ܓܘܪܐ ܘܡܓܘܪܐ ܘܒܒܐ ܓܘܝܪܗ ܘܫܘܪܟ ܠܗ ܐܘܙܝܪܝܣ، ܓܘܝܪܗ ܩܐ ܐܝܙܝܣ ܘܡܘܝܐ ܠܗ ܚܘܪܣ ܘܣܬ، ܗܘ ܕܗܘܐ ܠܗ ܐܪܒܥܐ ܘܕܐܪܒܥܐ، ܘܐܝܬ ܗܘܐ ܓܘܪܘܬܐ ܒܫܢ̈ܐ ܘܓܘܪܐ ܘܐܣܘܪܐ. ܘܐܢܝ ܡܢܕܝܢ̈ܐ ܟܠܗ ܠܐ ܝܠܗ ܠܚܡܐ ܡܢ ܚܕ ܐܠܗܐ. ܣܒܒ as soon as ܡܘܬܝ ܠܘܟ ܐܠܗܐ ܬܚܘܬ ܙܒܢܐ، ܗܘ ܠܐ ܝܠܗ ܐܠܗܐ. ܟܠ ܡܢܕܝ ܕܝܠܗ ܩܘܝܣܐ ܗܘ ܠܐ ܝܠܗ ܐܠܗܐ. ܘܐܚܢܢ ܠܐ ܡܬܚ ܠܢ ܡܪܝܐ ܐܠܗܐ ܗܝܟ ܝܘܡܐ ܝܠܗ ܬܚܘܬ ܙܒܢܐ، ܝܠܗ ܒܪܫ ܙܒܢܐ ܘܩܕܡ ܡܢ ܙܒܢܐ. ܗܘ ܕܝܗܘܐ ܐܡܪܚ ܩܕܡ ܙܒܢܐ ܘܩܕܡ ܒܪܝܬܐ ܕܫܡܝܐ ܘܐܪܥܐ ܘܩܕܡ ܟܠ ܡܢܕܝ. ܘܐܝܐ ܠܐ ܝܠܗ ܠܚܡܐ ܡܢ ܡܬܘܡܝܘܬܐ ܕܐܠܗܐ. ܣܒܒ ܐܠܗܐ ܕܝܢ ܒܘܫ ܪܡܐ ܝܠܗ ܡܢ ܕܐܢܝ ܡܢܕܝܢ̈ܐ. ܚܙܝܐ ܝܘܚ ܐܢܝ ܐܠܗ̈ܐ ܕܐܢܝ ܛܝܦ̈ܐ ܡܬܘܝܐ ܝܢܐ ܩܝܣܘܬܐ، ܝܥܢܝ حدود ܩܐ ܡܢܝ ܝܗܘܐ ܩܕܡܝܬܐ ܘܡܬܝ ܝܠܗ ܚܪܬܐ ܘܐܢܝ ܐܝܟܐ، ܘܐܚܢܢ ܟܣܠܢ ܠܝܬ ܗܘܐ ܠܢ ܐܢܝ ܡܢܕܝܢ̈ܐ. ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܐܢܝ ܐܝܬ ܗܘܐ ܡܢ ܩܕܡ ܒܢܝܬܐ ܕܥܠܡܐ. ܘܦܝܫܐ ܝܢܐ ܓܠܝܐ ܐܘܦ ܓܘ ܥܬܝܩܬܐ. ܐܢ ܓܫܩܚ ܐܝܬ ܗܘܐ ܒܝܢܘܣ ܚܕ ܡܢ ܐܠܗ̈ܐ ܕܫܘܦܪܐ، ܘܡܪܣ ܚܕ ܡܢ ܐܠܗ̈ܐ ܕܦܠܫܐ، ܘܐܘܙܝܪܝܣ ܐܠܗܐ ܕܡܘܬܐ، ܘܪܥ ܐܠܗܐ ܕܫܡܫܐ، ܘܐܝܬ ܗܘܐ ܠܗܘܢ ܪܒܐ ܕܝܠܝܬ̈ܐ، ܘܐܝܬ ܗܘܐ ܐܠܗܐ ܕܒܝܫܬܐ ܘܐܠܗܐ ܛܒܐ، ܘܐܝܬ ܗܘܐ ܟܐ ܣܓܕܝ ܗܘܘ ܠܪ̈ܘܚܬܐ، ܘܐܝܬ ܗܘܐ ܠܢ ܐܚܢܢ ܬܡܘܙ، ܘܐܝܬ ܗܘܐ ܠܢ ܥܫܬܘܪܬ ܕܝܗܘܐ ܨܢܡܐ، ܘܝܗܘܐ ܬܡܘܙ ܕܝܗܘܐ ܐܘܦ ܗܘ ܚܕ ܡܢ ܐܠܗ̈ܐ ܕܟܐ ܣܓܕܝ ܗܘܘ ܠܗ، ܐܝܬ ܗܘܐ ܠܗܘܢ ܒܝܠ ܕܒܒܠ، ܘܐܝܬ ܗܘܐ ܠܗܘܢ ܐܠܗܐ ܢܣܪܘܟ ܐܘ ܢܫܪܐ، ܝܢ ܕܟܐ ܡܕܟܪܝ ܠܗ ܐܬܘܪ̈ܝܐ، ܚܕܟܡܐ ܡܢܗ ܟܐ ܚܫܒܝ ܠܗ ܚܕ ܡܢܕܝ ܩܕܝܫܐ. ܘܐܢܝ ܡܢܕܝܢ̈ܐ ܟܠܗ ܒܛܝܠܐ، ܕܒܪܢܫܐ ܟܠܗ ܡܚܙܘܝܐ ܝܗܘܐ ܒܪܢܫܐ ܛܘܝܐ ܝܗܘܐ ܒܬܪ ܐܠܗܐ ܫܪܝܪܐ، ܐܚܟܝ ܣܓܕ ܠܗ ܒܪܢܫܐ ܠܒܪܝܬܐ ܘܠܐ ܣܓܕ ܠܗܘܢ ܠܐܠܗܐ ܫܪܝܪܐ ܘܒܬܪ ܕܝܠܗܘܢ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܓܘ ܐܓܪܬܐ ܕܝܗ، ܒܐܡܪܐ ܒܬܪ ܕܝܠܗܘܢ ܠܐܠܗܐ ܫܪܝܪܐ ܡܢ ܒܪܝܬܐ ܕܝܗ، ܡܢ ܢܒܝ̈ܐ ܕܝܗ، ܡܢ ܦܘܠܚܢ̈ܐ ܕܝܗ، ܡܢ ܥܓܒܘܝܬ̈ܐ ܕܝܗ، ܠܐ ܐܬܐ ܠܗܘܢ ܣܓܕ ܠܗܘܢ ܠܐܠܗܐ، ܐܠܐ ܗܘܐ ܠܗܘܢ ܚܫܝܡ̈ܐ ܘܢܙܢ̈ܐ ܒܦܘܠܚܢ̈ܐ. ܘܗܘܐ ܠܗ ܚܪܝܬܐ ܒܘܫ ܚܪܒܐ ܡܢ ܩܕܡܝܬܐ. ܐܚܢܢ ܐܚܘܢܘ̈ܬܝ ܗܡܢܚ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܘܚܪܬܐ ܐܡܪܚ ܒܚܕ ܐܠܗܐ ܐܡܝܢ ܗܡܫܐ. ܘܐܗܐ ܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܝܠܝܦܢܐ ܡܢ ܡܪܢ، ܐܡܝܪܗ ܚܘܫܘܢ ܡܥܡܕܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܝܕܢ ܠܐ ܝܠܗ ܡܢܢ ܒܐܬܝܐ. ܐܢ ܡܪܝܐ ܐܠܗܐ ܡܠܘܦܢ ܝܠܗ ܕܐܟܝ ܣܓܕܚ ܐܠܗ، ܘܐܚܢܢ ܒܓܘܓܚ ܐܝܟ ܕܗܘ ܘܗܡܢܚ ܒܡܠܬܐ ܕܝܗ ܗܘ ܕܗܡܙܡ ܠܗ. ܐܡܝܪܗ ܡܪܢ ܠܐ ܡܘܦܠܚ ܠܗ ܒܫܡܢ̈ܐ، ܐܡܝܪܗ ܒܫܡܐ، ܝܥܢܝ ܚܕ، ܩܐ ܬܠܬܐ ܩܢܘܡ̈ܐ. ܘܡܪܝ ܝܥܩܘܒ ܩܕܝܫܐ ܫܠܝܚܐ ܒܐܡܪܐ ܝܠܗ ܓܘ ܐܓܪܬܐ ܕܝܗ: ܐܢܬ ܗܡܢܬ ܒܚܕ ܐܠܗܐ، ܨܦܝܝ ܟܐ ܥܒܕܬ، ܐܘܦ ܣܛܢ̈ܐ ܟܐ ܗܡܢܝ ܘܟܐ ܙܠܙܝ، ܝܥܢܝ ܟܐ ܫܝܫܝ. ܓܘ ܐܓܪܬܐ ܕܝܥܩܘܒ ܩܦܠܐܘܢ 2. ܘܩܕܝܫܐ ܡܪܝ ܝܘܚܢܢ ܐܘ ܕܝܗܒܐ ܝܠܗ ܣܗܕܘܬܐ ܥܠ ܕܐܗܐ ܫܡܐ ܒܐܡܪܐ ܝܠܗ: ܐܢܝ ܟܐ ܝܗܒܝ ܣܗܕܘܬܐ ܓܘ ܫܡܝܐ ܬܠܬܢܐ، ܝܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܘܐܢܝ ܬܠܬܐ ܝܢܐ ܚܕ. ܠܐ ܝܠܗ ܒܐܡܪܐ ܝܢܐ ܬܠܬܐ ܐܠܗ̈ܐ. ܡܢ ܗܕܟܐ ܐܚܘܢܘ̈ܬܝ، شهود يهوه ܝܢ Jehovah's Witness ܪܒܐ ܝܢܐ ܫܘܚܠܦܐ ܡܢܕܝܢ̈ܐ ܓܘ ܟܬܒܐ ܩܕܝܫܐ، ܓܘ ܟܬܒܐ ܕܝܗܝ، ܓܘ ܕܗܘ New World Translation ܕܡܦܠܚܝ ܠܗ، ܕܐܚܢܢ ܠܐ ܩܒܠܚ ܠܗ، ܣܒܒ ܪܒܐ ܡܢܕܝܢ̈ܐ ܫܘܚܠܦܐ ܝܢܐ. ܣܒܒ ܒܪܘܢܐ ܗܘ ܕܝܠܗ ܡܠܬܐ، ܗܘ ܒܐܡܪܐ ܝܠܗ: ܐܢܐ ܘܒܒܐ ܝܘܚ ܚܕ. ܐܘܦ ܙܐ ܒܐܡܪܐ ܝܠܗ: ܐܢܐ ܘܒܒܐ، ܘܒܒܐ ܒܝܝ ܝܠܗ، ܘܐܢܐ ܒܒܒܝ ܝܘܢ. ܘܐܘܦ ܙܐ ܒܐܡܪܐ ܝܠܗ: ܗܘ ܕܩܡ ܚܙܐ ܠܝ، ܚܙܐ ܠܗ ܠܒܒܐ. ܐܢ ܠܐ ܝܗܘܐ ܐܢܝ ܟܠܗ ܓܪܓܐ ܕܝܠܗ ܡܪܢ ܝܗܒܐ ܣܗܕܘܬܐ ܕܝܠܗ ܐܠܗܐ ܫܪܝܪܐ، ܐܠܗܐ ܕܫܩܠ ܠܗ ܦܓܪܐ، ܦܝܫ ܠܗ ܚܙܝܐ ܒܦܓܪܐ ܐܝܟ ܕܡܪܝ ܦܘܠܘܣ ܒܐܡܪܐ ܝܠܗ. ܘܐܘܦ ܙܐ ܒܪܘܢܐ ܝܠܗ ܚܟܡܬܐ ܕܐܠܗܐ، حكمة الله، ܓܘ ܩܘܪ̈ܢܬܝܐ 1 ܩܦܠܐܘܢ 1 ܓܪܓܐ ܕ23. ܗܘ ܕܝܠܗ ܠܘܓܘܣ، ܝܥܢܝ the word، ܝܥܢܝ ܚܟܡܬܐ، ܡܠܠܬܐ، ܗܡܙܡܢܬܐ. ܗܡܙܡܢ ܕܐܠܗܐ ܝܠܗ ܕܐܝܬ ܠܗ ܚܝܠܐ ܘܟܠ ܡܢܕܝ ܟܐ ܒܣܡܐ ܠܗ، ܟܐ ܥܒܕ. ܘܐܝܓܗ ܕܗܡܙܡ، ܗܡܙܡ ܚܕ ܟܝܢܐ ܐܠܗܝܐ، ܠܐ ܗܡܙܡܝ ܬܠܬܐ ܐܠܗ̈ܐ. ܚܕ ܟܝܢܐ ܐܠܗܝܐ ܗܡܙܡ ܒܡܠܬܐ ܕܝܗ، ܘܚܕ ܟܝܢܐ ܐܠܗܝܐ ܚܝܐ ܝܠܗ ܒܪܘܚܐ، ܘܚܕ ܟܝܢܐ ܐܠܗܝܐ ܝܠܗ ܒܒܐ. ܘܐܝܓܗ ܕܒܚܙܝܐ ܪܘܚܐ ܕܐܠܗܐ، ܪܘܚܐ ܕܒܒܐ ܝܠܗ ܐܝܟ ܕܝܠܗ ܡܕܟܘܪܐ ܓܘ ܡܬܝ 10، ܪܘܚܐ ܕܡܪܝܐ ܐܝܟ ܕܝܠܗ ܡܕܟܘܪܐ ܓܘ ܐܫܥܝܐ، ܪܘܚܐ ܕܐܠܗܐ ܓܘ ܦܪܟܣܝܣ ܕܫܠܝܚ̈ܐ 5، ܐܝܟ ܕܐܡܝܪܢ ܓܘ ܩܨܬܐ ܕܫܦܝܪܐ، ܕܐܟܝ ܕܘܓܠ ܠܗ ܘܐܡܝܪܗ ܡܪܝ ܦܛܪܘܣ ܩܐ ܠܘܟܘܢ ܠܐ ܕܘܓܠ ܠܘܟܘܢ ܠܒܪܢܫܐ ܐܠܐ ܠܐܠܗܐ. ܘܐܝܐ ܟܠܗ ܡܙܒܘܛܐ ܝܠܗ ܕܐܠܗܐ ܕܝܠܗ ܚܕ ܒܟܝܢܐ ܕܝܗ ܒܬܠܬܐ ܩܢܘܡ̈ܐ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ، ܚܟܡܬܐ ܘܡܠܬܐ ܕܝܗ ܘܪܘܚܐ ܕܩܘܕܫܐ. ܘܒܒܐ ܕܡܦܩܐ ܡܢܗ ܪܘܚܐ ܘܟܐ ܦܝܫܐ ܠܝܬܐ ܡܢܗ ܡܠܬܐ ܐܝܟ ܒܪܢܫܐ. So ܠܐ ܝܢܐ ܬܠܬܐ، ܝܠܗ ܚܕ. ܣܒܒ ܗܪ ܐܘܢ، ܝܥܢܝ ܐܢ ܐܢܐ ܟܬܒܢ ܚܕ subject ܠܚܕ ܩܪܛܝܣܐ ܝܢ ܚܕ دفتر، ܗܝ ܡܠܬܐ ܕܝܘܢ ܒܟܬܒܐ ܬܡܐ، ܗܪ ܐܝܢܝ ܝܠܗ ܐܝ ܕܝܠܗ ܓܘ ܗܘܢܝ، ܠܐ ܝܠܗ ܦܪܝܫܬܐ ܡܢܝ. ܝܕܥܝܬܘܢ ܕܐܟܝ؟ ܐܝܟ ܕܝܠܗ ܥܠ دفتر ܕܟܬܝܒܐ ܠܝ، ܐܘܦ ܝܠܗ ܓܘ ܗܘܢܝ. ܗܕܟܐ ܐܘܦ ܡܠܬܐ ܕܐܠܗܐ ܐܝܓܗ ܕܫܩܝܠܐ ܦܓܪܐ ܠܐ ܦܪܝܫ ܠܗ ܡܢ ܒܒܐ، ܘܪܘܚܐ ܕܐܠܗܐ ܐܝܓܗ ܪܘܚܐ ܕܐܠܗܐ ܕܝܠܗ ܒܟܠ ܕܘܟܬܐ ܠܐ ܝܠܗ ܦܪܫܐ ܡܢ ܐܠܗܐ، ܝܠܗ ܒܟܠ ܕܘܟܬܐ. ܐܝܟ ܫܡܫܐ ܐܝܬ ܠܗ ܙܪܝܪܐ ܕܫܡܫܐ، ܐܝܢܐ أشعة الشمس، ܘܐܝܬ ܠܗ ܫܚܝܢܘܬܐ ܕܡܦܩܐ ܡܢ ܕܐܢܐ ܙܪܝܪܐ ܕܫܡܫܐ. ܠܐ ܝܢܐ ܬܠܬܐ ܫܡܫ̈ܐ، ܝܠܗ ܚܕ ܫܡܫܐ. ܘܐܢܝ ܟܠܝܗܝ ܦܠܛܝ ܡܢ ܚܕ ܓܠܘܠܘܬܐ، ܡܢ ܚܕ ܟܝܢܐ ܕܫܡܫܐ. ܡܢ ܗܕܟܐ شهود يهوه ܚܒܪܐ ܕܬܠܝܬܝܘܬܐ ܟܐ ܕܒܩܝ ܠܗ، ܟܐ ܐܡܪܝ ܕܠܐ ܝܠܗ ܦܝܫܬܐ ܡܘܕܟܪܬܐ ܓܘ ܐܘܢܓܠܝܘܢ، ܘܓܘܘܒ ܕܐܒܗ̈ܬܐ ܘܫܠܝܚ̈ܐ ܐܢܝ ܕܩܪܝ ܠܗܘܢ ܒܡܫܝܚܝܘܬܐ ܩܕܡܝܬܐ، ܓܘ ܚܢܦܘܬܐ ܒܓܢܗ ܕܡܘܟܪܙ ܠܗܘܢ ܘܗܘܡܢ ܠܗܘܢ ܐܢ ܚܢܦ̈ܐ ܒܐܠܗܐ، ܠܐ ܡܘܦܠܚܐ ܠܗܘܢ، ܣܒܒ ܠܐ ܒܥܝ ܗܘܘ ܐܢܝ ܚܢܦ̈ܐ ܚܫܒܝ ܗܘܘ ܐܚܢܢ ܒܣܓܕܚ ܠܐܠܗܐ ܐܝܟ ܕܐܢܝ ܣܓܕܝ ܠܬܠܬܐ ܐܠܗ̈ܐ. ܡܢ ܗܕܟܐ ܠܐ ܡܘܦܠܚܐ ܠܗܘܢ ܐܒܗ̈ܬܐ ܚܒܪܐ ܕܬܠܝܬܝܘܬܐ. ܚܪܬܐ ܦܝܫ ܠܗ ܡܘܕܥܬܐ ܩܐܠܗ ܡܘ ܝܠܗ ܡܥܢܝܐ ܕܬܠܝܬܝܘܬܐ، ܠܐ ܝܠܗ ܡܥܢܝܐ ܬܠܬܐ ܐܠܗ̈ܐ، ܝܠܗ ܡܥܢܝܐ ܬܠܬܐ ܩܢܘܡ̈ܐ، ܚܕ ܟܝܢܐ ܐܠܗܝܐ. ܐܘܦ ܙܐ ܡܪܝ ܝܘܚܢܢ ܒܐܡܪܐ ܝܠܗ ܐܢܝ ܬܠܬܐ، ܚܒܪܐ ܬܠܬܐ، ܒܐܡܪܐ ܝܢܐ ܓܘ ܚܕ، ܘܝܢܐ ܚܕ. ܓܘ ܐܓܪܬܐ ܕܡܪܝ ܝܘܚܢܢ 1:5 ܘܗܠ 7. So ܐܝܓܗ ܕܝܠܗ ܒܐܡܪܐ ܐܢܝ ܬܠܬܐ، ܝܥܢܝ ܬܠܝܬܝܘܬܐ، ܝܥܢܝ ܬܠܬܐ، ܝܢܐ ܚܕ. ܘܐܚܢܢ ܗܪ ܕܐܟܝ ܐܡܪܚ ܬܠܝܬܝܘܬܐ ܩܕܝܫܬܐ ܚܕ ܐܠܗܐ ܐܡܝܢ. ܗܪ ܐܝܢܝ ܝܠܗ، ܠܐ ܝܠܗ ܦܪܫܬܐ. So ܡܢ ܗܕܟܐ ܚܙܐ ܠܢ ܐܚܘܢܘ̈ܬܝ ܟܠܗ ܐܢܝ ܡܙܒܘܛܐ ܝܢܐ ܕܡܠܬܐ ܝܠܗ ܐܠܗܐ، ܝܥܢܝ ܗܡܙܡܢ ܕܐܠܗܐ ܝܠܗ ܚܟܡܬܐ ܕܐܠܗܐ ܝܠܗ ܚܕ، ܘܝܠܗ ܐܠܗܐ ܫܪܝܪܐ، ܘܒܒܐ ܝܠܗ ܐܠܗܐ ܫܪܝܪܐ، ܘܪܘܚܐ ܕܩܘܕܫܐ ܝܠܗ ܪܘܚܐ ܕܐܠܗܐ ܫܪܝܪܐ. ܬܠܬܐ ܩܢܘܡ̈ܐ ܚܕ ܟܝܢܐ ܐܠܗܝܐ، ܠܐ ܦܪܫܝ ܡܢ ܡܘܕܠܐ، ܐܠܐ ܝܢܐ ܒܪܒܪ ܒܟܠ ܡܢܕܝ، ܒܪܙܝܘܬܐ، ܒܚܝܠܐ، ܐܝܓܗ ܕܦܠܚܝ ܟܠܝܗܝ ܦܠܚܝ ܡܘܕܠܐ. ܐܗܐ ܝܗܘܐ ܚܕ ܦܘܫܩܐ ܪܒܐ ܦܫܝܛܐ، ܕܐܟܝ ܐܚܢܢ ܟܐ ܗܡܢܚ ܒܬܠܝܬܝܘܬܐ ܩܕܝܫܬܐ، ܘܡܐܝܟܐ ܝܠܗ ܒܐܬܝܐ ܐܗܐ ܬܠܝܬܝܘܬܐ ܩܕܝܫܬܐ؟ ܒܚܫܒܐ ܝܗܘܘ شهود يهوه ܡܫܝܚܝ̈ܐ ܩܡ ܫܩܠܝ ܠܗ ܡܢ ܚܢܦ̈ܐ ܘܩܡ ܡܬܝ ܠܗ ܓܘ ܟܬܒܐ ܘܟܣ ܠܐ ܝܗܘܐ ܕܘܙ. ܐܝܬ ܪܒܐ ܡܙܒܛܝܬ̈ܐ ܥܠ ܬܠܝܬܝܘܬܐ ܩܕܝܫܬܐ ܓܘ ܥܬܝܩܬܐ ܙܐ ܒܓܢܗ. ܡܢ ܗܕܟܐ ܒܪܝܟܐ ܘܚܩܝܪܐ ܘܣܓܝܕܐ ܘܫܟܝܪܐ ܫܡܐ ܕܬܠܝܬܝܘܬܐ ܩܕܝܫܬܐ ܚܕ ܐܠܗܐ ܐܡܝܢ. ܗܘ ܕܝܗܒܠ ܠܢ ܥܩܠܕܪܘܬܐ ܘܝܕܥܬܐ ܘܪܘܚܐ ܕܡܚܝ ܠܢ ܒܝܗ ܒܪܙܝܘܬܐ، ܣܒܒ ܗܕܟܐ ܒܒܐ ܡܘܚܒ ܠܗ. ܗܘܐ ܒܪܝܟܐ ܫܡܗ ܘܚܩܝܪܐ ܫܡܐ ܕܡܪܢ ܘܐܠܗܢ. ܐܡܝܢ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ ܐܚܘܢܘ̈ܬܝ. ܡܪܢ ܥܡܘܟܘܢ، ܒܪܟ ܠܘܟܘܢ ܘܡܗܕܝ ܠܗܘܢ ܐܢܝ ܒܢܘܢ̈ܐ ܘܡܕܥܪ ܠܗܘܢ ܠܬܝܒܘܬܐ ܕܝܕܥܝ ܠܫܪܪܐ ܩܕ ܡܨܝ ܚܝܝ ܘܗܘܝ ܠܗܘܢ ܚܝ̈ܐ ܓܘ ܕܗܝ ܕܘܢܝܐ ܐܚܪܬܐ. ܐܡܝܢ.